Hello, नमस्ते, नमस्कार, सत श्री अकाल जी। सभी को एक बार वापस मेरा चैनल में स्वागत करता है। ཡང་བསྐྱར་དུ་ངེ་གི་ཡུ་ཊུབ་ཅེ་ནལ་གཟིགས་མི་ཡོངས་ལུ་ཚར་གཅིག་ལོག་སྟེ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་དོ་ལགས། ཏེ་ད་རེས་སྐབས་ཅིག་ང་ར་གིས་ང་བཅས་ར་མཆོད་བཤམ་གུ་ལུ་གསེར་གྱི་སྦེ་གསེར་རྐྱངམ་ཅིག་གི་སྦེ་བཏང་སྟེ་གི་སྦེ་ཚོན་བཏང་ནི་འདི་འགོ་བཙུགས་སྦེ་ཏེ་ད་ཧ་ལམ་ཡུདཔ་ཅིག་འཇམ་སང་བཀལ་དོ་ཟེར་ཞུ་དོ། དེ་གི་ནང་ལས་ཏེ་ད་རེས་ཡང་གློག་བརྙན་ཐུང་ཀུ་ཅིག་ཏེ་སྐར་མ་7་ལྷགཔ་ཅིག་འབད་མི་གི་གློག་བརྙན་ཅིག་ནཱ་བུ་ལུ་སྤྱན་འབུལ་ཕུལ་དོ། ཏེ་དེ་ཡང་ང་བཅས་ར་ནི་མཆོད་བཤམ་གྱི་གདོང་ཁ་གི་ཏེ་ལ་ལུ་ཅིག་ཨ་ནི་སྦེ་བཟོ་ནི་འདུག་པ་ལགས། གོ་ཁྲི་སྦོམ་སྦུག་ན་ལས་མཆོད་བཤམ་གྱི་གོ་ཁྲི་སྦོམ་ཅིག་བཟོ་ཞིནམ་ལས་དེ་གུ་ལུ་ཤེལ་བྲིས་སྦེ་ལགས། ཏེ་ཨ་ནི་གི་མཐོང་སྣང་ཅིག་ཏེ་དང་པ་ར་ནཱ་གོ་ཁྲི་གི་རྐངམ་ཀ་ཅི་གུ་ལས་ཡང་ཏེ་ད་ཨ་ནི་ཚོན་སེརཝ་མེ་ཏོག་ཅིག་དང་དེ་ལས་ནོར་བུ་ཅིག་བཙུགས་སྦེ་དེ་སྦེ་བཏང་དོ་ཟེར་ཞུ་དོ་ལགས། དེ་ག་ར་གིས་རྒྱབ་སྐྱོར་གནང་མི་དེ་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ལུ་ང་ར་གིས་གསོལ་འདེབས་ཅིག་ཞུ་ར་ཅིག་འབད་བ་ཅིན་ཏེ་ང་ར་གི་ཨ་ནི་གློག་བརྙན་འདི་ནང་ལུ་ཧིན་དི་གི་ཁ་དང་དེ་ལས་ནེ་པ་ལི་གི་ཁ་ཏེ་ཁྲེ་ཁྲེ་རེ་བཀབ་སྟེ་སྦེ་བཙུགས་ཏེ་ཡོད་ལགས། ཏེ་དེ་སྦེ་འབདཝ་ད་ལུ་ཏེ་ད་ནངས་པ་གསརཔ་བྱོན་མི་འདི་ཚུ་གིས་ཏེ་ང་བཅས་ར་གློག་བརྙན་འདི་ནང་ལུ་ཏེ་རྫོང་ཁ་ག་ཅི་སྦེ་མ་སླབ་ཨིན་ན་ཟེར། མ་གཞི་ནཱ་ང་ར་གི་ནཱ་ཧེ་མ་ལས་ར་སབ་སི་ཀརའིབ་གནང་སྦེ་བཞུགས་མི་འདི་ཚུ་གིས་འདི་བཀའ་དྲིན་ཆེ་མཁྱེན་ལགས། ཏེ་ད་རེས་ནངས་པ་ང་ར་ལུ་རྒྱབ་སྐྱོར་གནང་མི་སབ་སི་ཀརའིབ་པར་གསརཔ་བྱོན་མི་འདི་ཚུ་ལུ་ཏེ་གསོལ་འདེབས་ཅིག་ཞུ་ར་ཅིག་འབད་བ་ཅིན་ཏེ་ང་ར་གིས་ལོ་ངོ་གཉིས་དེ་ཅིག་ཧེ་མ་ང་ར་གི་ཡུ་ཊུབ་ཅེ་ནལ་འདི་འགོ་བཙུགས་པའི་ནམ་དེ་ལུ་ཏེ་སབ་སི་ཀརའིབ་པར་འདི་ཚུ་མངམ་ར་ཏེ་ང་མར་རྒྱ་གར་གྱི་མི་ཁོངས་དང་ཕར་ནེ་པ་ལི་གི་དེ་ལས་ཕར་ཧི་མ་ཅལ་ལ་ཚུ་གི་རྐྱངམ་ཅིག་ཡོད་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་ར་ཨིང་སྐད་འདི་གནམ་མེད་ས་མེད་ཅིག་མ་ཤེས། འབད་ནི་འདི་གིས་ཏེ་ཧིན་དི་གི་ཁ་སྐད་ཧིན་དི་དང་ནེ་པ་ལི་གི་ཁ་སྐད་ཏེ་ཐབ་ཐོབ་ཅིག་ཤེས་མི་འདི་ཏེ་ནཱ་ལས་མར་གསལ་བཤད་འདི་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ཏེ་གིས་ར་ང་ར་གིས་ལོ་ངོ་གཅིག་གཉིས་དེ་ཅིག་ཧེ་མ་བཟོ་མི་གི་གློག་བརྙན་འདི་ཚུ་ཡང་ག་ར་ཏེ་གསལ་བཤད་འདི་ཧིན་དི་གི་ཁ་སྐད་དང་ཏེ་ནེ་པ་ལི་ཁ་སྐད་ཀྱི་ཐོག་ལས་ཕུལ་ཏེ་ར་ཡོད་ཟེར་ཞུ་དོ་ལགས། ཨིན་རུང་ཡང་སྐབས་ཅིག་ལས་ཏེ་ང་ར་ལུ་རྒྱབ་སྐྱོར་གནང་མི་སབ་སི་ཀརའིབ་པར་ང་བཅས་ར་དྲུག་ལས་ཡང་ཏེ་མང་སུ་ཅིག་བྱོནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ནངས་པ་འབད་བ་ཅིན་ང་ར་གིས་ཏེ་རྫོང་ཁ་དང་ཧིན་དི་ཧ་ལམ་ཅིག་ཏེ་འདྲ་འདྲ་སྦེ་ར་ནཱ་ལས་མར་ཞུ་མ་ཤེས་ཏེ་གིས་སྦེ་ར་ཡང་དེ་སྦེ་ར་ཞུ་དོ་ཟེར་ཞུ་དོ་ལགས། ཏེ་དེ་ལུ་ནཱ་བུ་ཡོངས་ཀྱི་ཁ་ཐུག་ལས་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི་དང་གཅིག་ཁར་ང་ར་གིས་གློག་བརྙན་འདི་འགོ་བཙུགསཔ་ད་ལུ་དང་པ་ར་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཚུ་ཡང་ཧིན་དི་གི་ཁ་སྐད་ཐོག་ལས་དེ་སྦེ་ཞུ་དགོ་མི་འདི་སྤྱིར་བཏང་ང་བཅས་ར་འཛམ་བུ་གླིང་གི་མི་འདི་ཚུ་ག་ར་གིས་ཏེ་ང་ར་གིས་ཞུ་མི་འདི་གསན་ཚུགས་ནི་གི་དོན་ལས་ཏེ་ང་བཅས་ར་གློག་བརྙན་འདི་ནང་ལུ་ཨིང་སྐད་འབད་རུང་ཏེ་རྒྱལ་ཁབ་རང་སོ་སོ་གི་ཁ་སྐད་འདི་ཚུ་ཏེ་སབ་ཊའི་ཊལ་ཟེར་ཁོ་ར་གིས་ར་ཏེ་ཡུ་ཊུབ་ཁོ་ར་གི་སིས་ཊམ་ནང་ལས་ར་སྐད་སྒྱུར་འབད་དེ་ཏེ་མེན་པ་ལགས། ཏེ་ང་བཅས་ར་རྫོང་ཁ་འདི་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྫོང་ཁ་འདི་ད་ལྟོ་ཏེ་ང་བཅས་ར་ཡོངས་འབྲེལ་ཐོག་ལས་གནམ་མེད་ས་མེད་ཅིག་དར་ཁྱབ་མེད་ནི་འདི་གིས་ང་བཅས་ར་ཁ་སྐད་འདི་ག་དེ་བཟུམ་སྦེ་སླབ་སྟེ་གིས་སྦེ་ར་སབ་ཊའི་ཊལ་འདི་ཐོན་མི་ཚུགས་པས་ཟེར་ཞུ་དོ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རོགས་ཧིན་དི་དང་ནེ་པ་ལི་གི་ཁ་སྐད་འདི་ཚུ་འབད་བ་ཅིན་ཁོང་གི་ཁ་སྐད་འདི་གནམ་མེད་ས་མེད་ཡོངས་གྲགས་ཡོད་ནི་འདི་གིས་ཏེ་སབ་ཊའི་ཊལ་ནང་ལས་ཏེ་རང་གི་ནང་ལས་ཞུ་ཚུགས་པ་ཅིན་ཏེ་ཨིང་སྐད་ནང་ད་རུང་ཡང་ཏེ་རྒྱ་མི་གི་ཁ་སྐད་ནང་ཐོག་ལས་འབད་རུང་ཡང་ག་ཅི་གི་ཐོག་ལས་འབད་རུང་ཡང་ཏེ་སབ་ཊའི་ཊལ་འདི་རང་གི་ཁ་སྐད་ག་ཨིན་མི་འདི་གི་ཐོག་ལས་སྦེ་ཏེ་ཡིག་ཐོག་ལས་སྦེ་སྐད་སྒྱུར་འབད་སྦེ་ཐོནམ་ད་ལུ་གཟིགས་ཚུགས་པས་ལགས། ཏེ་སྤྱིར་བཏང་ཨ་ནི་གི་དོན་ལས་སྦེ་ང་གིས་ཏེ་འགོ་བཙུགསཔ་ད་གི་གསལ་བཤད་འདི་ཡང་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་འདི་ཡང་ཏེ་ཧིན་དི་གི་ཐོག་ལས་སྦེ་ར་ཞུ་དོ་ཟེར་ཞུ་དོ་ལགས། དེ་ལུ་ཡང་ཏེ་ནཱ་བུ་གིས་ཐུགས་ཀྱི་བཟོད་པ་བཞེས་གནང་། ཏེ་དེ་གི་ཤུལ་ལས་རྐྱངམ་ཅིག་ང་བཅས་ང་གིས་ཏེ་ད་ང་ར་གི་རྫོང་ཁ་གི་ང་བཅས་ར་འབྲུག་པའི་ཁ་སྐད་རྫོང་ཁ་འདི་ཡང་ཏེ་དེ་སྦེ་ར་རྐྱབ་སྟེ་ཕུལ་དོ་ཟེར་ཞུ་དོ་ལགས། ཏེ་དེ་ལུ་ཐུགས་ཀྱི་བཟོད་པ་བཞེས་གནང་། ཏེ་དེ་སྦེ་ཞུ་དགོ་མི་འདི་ཡང་གནད་དོན་འདི་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་སྤྱིར་བཏང་འཛམ་བུ་གླིང་གི་མི་ག་ར་གིས་ཏེ་ང་ར་གིས་ཞུ་མི་འདི་ཁོང་གིས་ཧ་གོ་ནི་གི་དོན་ལས་སྦེ་ ཏེ་སབ་ཊའི་ཊལ་ནང་ལུ་སྐད་སྒྱུར་སྦེ་ཐོན་ནི་གི་དོན་ལས་རྐྱངམ་ཅིག་སྦེ་དེ་སྦེ་ཞུ་དོ་ཟེར་ཞུ་དོ་ལགས། དེ་སྦེ་ཞུཝ་ད་ལུ་ང་བཅས་ར་རང་ལུགས་ཀྱི་ཁ་སྐད་ཙོང་ཁ་འདི་འདི་ལུ་ཏེ་དང་སྣང་མེདཔ་བརྩི་བཀུར་མེདཔ་འདི་རྩ་ལས་ར་མེན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་ཏེ་བཟོད་པ་བཞེས་གནང་ཟེར་ཞུ་དོ་ལགས། ཏེ་དེ་སྦེ་ཞུ་དགོ་མི་འདི་ཡང་ཡར་ལས་མར་ང་བཅས་གསལ་བཤད་འབད་ནི་འགོ་བཙུགསཔ་ཅིག་དང་པ་ར་ཙོང་ཁ་འདི་ཞུ་ད་པ་ཅིན་དེ་གི་ཤུལ་ལས་ཏེ་ང་གིས་ཧིན་དི་དང་ཏེ་ང་ར་ཁ་སྐད་ག་ཅི་བཟུམ་རྐྱབ་སྟེ་གིས་འབད་རུང་ཡང་ཏེ་སབ་ཊའི་ཊལ་ནང་སྐད་སྒྱུར་འབད་དེ་མི་ཐོན་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་སབ་ཊའི་ཊལ་ནང་ལུ་སྐད་སྒྱུར་འབད་ཡིག་ཐོག་སྐད་སྒྱུར་འབད་ཐོན་ནི་གི་དོན་ལས་དང་པ་ར་ང་གིས་ཏེ་ཕྱི་ཁ་གི་ཁ་འདི་དེ་སྦེ་ཞུ་སྦེ་དེ་ལས་རྐྱངམ་ཅིག་ཙོང་ཁ་འདི་ཞུ་དོ་ལགས། ཏེ་ཨ་ནི་འབད་བ་ཅིན་ཏེ་ཁོ་ར་གིས་རང་བཞིན་གྱིས་སྦེ་ཡིག་ཐོག་ལུ་སྐད་སྒྱུར་འབད་དེ་དེ་སྦེ་ཐོནམ་ཨིན་པས་ཟེར་ཞུ་དོ་ལགས། ལགས་སོ། ཏེ་ག་ར་གིས་རྒྱབ་སྐྱོར་མ་ཐུབ་ཐུབ་སྦེ་མཛད་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ། ད་ལྟོ་ཚུན་ཚོད་རྒྱབ་སྐྱོར་མཛད་དེ་ར་ཡོད། ད་ལས་ཕར་འབད་དེ་གིས་ར་འབད་རུང་ཡང་ཏེ་ད་རྒྱབ་སྐྱོར་མཛད་གནང་། རྒྱབ་སྐྱོར་མཛད་ནི་གི་དོན་ལས་ཏེ་ད་སབ་སི་ཀ་རའིབ་ལའིཀ་དང་ཤེར་འདི་ཚུ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། तो सभी मेरा यूट्यूब परिवार दर्शक लोगों को फिर एक बार दिल से धन्यवाद कहना चाहता हूँ। तो आप लोगों ने आज तक भी सपोर्ट करते आया, आगे से भी करते रहना, ठीक है जी। तो आज ये जो मेरा golden paint alter का, तो लगभग इसका एपिसोड भी खत्म होने वाला है, ठीक है जी। तो इसका आगे का जो बड़ा सा एक खिड़की होता है ना एल्टर में, तो इसको मैंने जो नीचे वाला इसका एल्टर का पाँव में कुछ नोरबू और ऐसे फूलों का डिज़ाइन लगा दिया। तो इसके बाद में और आने वाला वीडियो में मैंने फिर ये छोटा सा खिड़की का ऊपर ड्रैगन का भी दिखाई देगा आप लोगों को, ठीक है जी। तो आप लोग देखते रहना। तो अगर आप लोग कोई नया से आया होगा तो सब्सक्राइब भी ज़रूर कर लीजिएगा, ठीक है जी। अभी तक सब्सक्राइब नहीं किया होगा तो लाइक और शेयर कमेंट भी कर दीजिएगा। Okay, thank you. བཀའ་དྲིན་ཆེ། བཀྲ་ཤིས་བདེ་ལེགས།